ສະບາຍດີທຸກຄົນ. ທຸກຄົນເຄີຍບໍ່ຢາກໂຫຼດວິດີໂອຈາກຢູທູບ ແລ້ວນຳໄປໃຊ້ໃນເຫດການຕ່າງໆ? ຕົວຢ່າງວ່າເຮົາໂຫຼດມາແລ້ວເອົາມາຕັດຕໍ່ ຫຼືວ່າໂຫຼດມາເອົາໃສ່ໄວ້ເບິ່ງຍາມບໍ່ມີເນັດເບາະ ກະແລ້ວແຕ່ອັດທະຍາໄສເນາະ. ແຕ່ວ່າມື້ນີ້ອ້າຍລິນຈະມາໃຊ້ປະສົບການໃຫ້ທຸກຄົນເບິ່ງວ່າ ວິທີໂຫຼດວິດີໂອເນາະ ຂອງອ້າຍລິນຈາກຢູທູບນີ້ ອ້າຍລິນເຮັດແນວໃດ ໃຊ້ອີ່ຫຍັງເນາະ. ອ້າຍລິນແນະນຳເລີຍແອັບນີ້ເນາະ ນີ້ ແອັບວິດມາດນີ້ ນີ້ ໃຫ້ທຸກຄົນເຂົ້າໄປໂຫຼດເນາະ. ສ່ວນຜູ້ໃດຢາກຮູ້ວິທີໂຫຼດກະສາມາດຄອມເມັນມາໄດ້ ດຽວອ້າຍລິນຈະຕອບຄລິບ ເຮັດຄລິບຕອບຄອມເມັນໃຫ້. ວິທີໂຫຼດ ເຮົາມາເບິ່ງວິທີໂຫຼດກ່ອນ. ເຮົາກໍເຂົ້າໃນຢູທູບປົກກະຕິເນາະ. ເຮົາເຂົ້າໃນຢູທູບປົກກະຕິ ເຮົາຢາກໄດ້ວິດີໂອໂຕໃດ ເຮົາກະພຽງແຕ່ໂຫຼດມາເລີຍ. ນີ້ ນີ້ ຕົວຢ່າງເນາະ ເຮົາຢາກໄດ້ວິດີໂອນີ້ ເຮົາກໍພຽງແຕ່ກົດແຊນີ້ ກົດແຊ ແລ້ວເຮົາກໍເລື່ອນເບິ່ງຫາແອັບວິດມາດຫັ້ນ ກົດທີ່ເພີ່ມເຕີມ ນີ້ ແລ້ວເຮົາຈະເຫັນແອັບວິດມາດຢູ່ນີ້ເນາະ ນີ້ ຫຼືວ່າມັນຍັງບໍ່ຂຶ້ນ ເຮົາກໍເລື່ອນໄປເນາະ ແຕ່ວ່າອັນນີ້ມັນຂຶ້ນຢູ່ນີ້ ແລ້ວກໍຕິກເຂົ້າໄປວິດມາດໄດ້ເລີຍ ຕຶກ ແລ້ວເຂົ້າໄປທີ່ວິດມາດນີ້ ຄັນວ່າເຮົາກົດດາວໂຫຼດ ມັນຈະດາວໂຫຼດໄປເລີຍເນາະ. ຄັນເຮົາກົດເຂົ້າໄປທີ່ວິດມາດ ມັນຈະເຊື່ອມເຂົ້າໄປໃນແອັບວິດມາດໄປເລີຍ. ນີ້ ມັນຈະເຊື່ອມເຂົ້າໄປ ນີ້ ມັນຈະໃຫ້ເຮົາດາວໂຫຼດເປັນສຽງເພງ ມຶງກໍໄດ້ແຄ່ລັອກແຫຼະ ໄມ່ມີສິດ. ຄັນສຽງເພງກໍຢູ່ເທິງນີ້ເນາະ ນີ້ ຢູ່ເທິງນີ້. ຄັນວ່າເຮົາຈະໂຫຼດເປັນວິດີໂອ ເຮົາສາມາດເລືອກສະເປັກຄວາມລະອຽດມັນ ແລ້ວແຕ່ເຮົາຕ້ອງການເລີຍ. ນີ້ ຕົວຢ່າງ ມຶງກໍໄດ້ແຄ່ລັອກແຫຼະ ໄມ່ມີສິດ. ອ້າຍລິນເລືອກຕົວນີ້ເນາະ ນີ້ ແລ້ວກໍກົດດາວໂຫຼດເລີຍ. ນີ້ ງ່າຍໆເນາະ ແລ້ວແຫຼະ. ມຶງກໍໄດ້ແຄ່ລັອກແຫຼະ ໄມ່ມີສິດ. ມັນໂຫຼດແລ້ວ ເຮົາກໍກົດອອກ ສາມາດເຂົ້າໄປເບິ່ງໃນຮູບພາບເລີຍ. ກົດເຂົ້າໄປເບິ່ງນີ້ ມັນຈະຢູ່ໃນຮູບພາບແລ້ວ. ເຮົາກໍລອງກົດເບິ່ງ ອັນນີ້ຄວາມລະອຽດຕ່ຳເນາະ ອ້າຍລິນໂຫຼດປະມານນີ້ ປະມານນີ້ເນາະ. ສົນໃຈບ່ອນໃດກໍສາມາດຄອມເມັນຖາມມາໄດ້.